መርሐባ ብኩም ሓይሳም ወሓይሳት መተቅብለትና ምን ተለፍዝዮን ኤርትርያ። ሰላመቼ ዲብ ቀድም እግል እለ ሰዓት ለልዳለ አኽባር ቀበት ዐድ ወኻርጅ እግል ቀድምኩም ቱ። ሰልፍ አርእስ አኽባር። ረኢስ ኢሳያስ አፈወርቂ ወረኢስ ሲልቫ ኪር ሚያርዴት ህድግ ወደው። ውዛረት ዐድል እት ሆቴል አስመራ ፓላስ ህድግ ትወዴ። ዲብ አቅሊም ጋሽ በርከ ሕማም መላርየት እግል ዳፍዖት ጅህድ ትሩድ ገብእ። ቱርክያ እት መነዘመት እቅትሳድ ብሪክስ እግል ትትሓበር ጠለብ ቀደመት። ዲብ ናይጄርያ እበ ጀረ ህጁም እርሃብ 80 ነፈር ሞተው። አውስትራልያ ዓም ወጠንያይ እተይ እብ 1.5 ምእታይት ሀጎጋ። ረኢስ ኢሳያስ አፈወርቂ ወረኢስ ጅምሁርየት ግብለት ሱዳን ሳልቫ ኪር ሚያርዴት ዮም 4 ሰብተምበር ሐቆ አድህር እት መዲነት ቤጂንግ ቻይና እንደ ትራክበው ህድግ ወደው። ክልኢቶም ለሜርሐት እት ፍንጌ ሐዋት ድወል ኤርትርያ ወግብለት ሱዳን ለህሌት ዕላቀት እግል ክልኢቱ ለገባይል እበ ተአከስብ እት ለትወቀለት ደረጀታ እግል ትትጠወር ሐቆለ ወደው መፋሀመት እግል ክልኢተን ለድወል ለከስስ ናይ መንጠቀት ወእድንያይ ቅደይ እቱ ሀድገው። ረኢስ ሳልቫ ኪር እግል ልኡክ ውዛረት እዕላም እተ ሀበያ ከሊመት፣ ረኢስ ኢሳያስ ወሸዐብ ኤርትርያ ምስል ዐዱ ለቦምታ ምን መደት ንዳል ለተአነብት አሳስ ትሩድ ለበ ታሪካይት ዕላቀት ወሰዳይት እት ወድሕ ሐምዴሁ ሸርሐ። መሕበር ጎማት ዐድል ዐማር ወጂኦሲያሰት ቀር አፍሪቅያ ትከሰተ። ታምም ጽበጡ ምን ሓምድ አቡበከር። ውዛረት ዐድል ለነዘመቱ፣ ምን ቀበት ዐድ ወካርጅ ለመጸው ምኤምረ ሻርኮቱ ለሀለው ህድግ ዐድል ዐማር ወጂኦሲያሰት ቀር አፍሪቀ፣ ዮም 4 ሰብተምበር እት ሆቴል አስመረ ፓላስ ከሰተ። ወዚረት ፈውዝያ ሃሽም እተ አስማታ ከሊመት፣ እግል ሰዋልፍነ አሳስ ለወዴ፣ ዋጅብ ለከድም ንዛም ዐድል ክፋል ናይለ በርናምጅ ዐማር ክምቱ ወእግል ሰርገሉ ልሸቀ ክምሰል ሀለ እት ሐብር፣ ድዋራት ቀር አፍሪቀ ምን መደት ረያም እንደ አንበተ አረይ ጂኦሲያሰት እንደ ገአ፣ ሄራር ኩሉ መጃላት ዐማር እት ልትዐንቀፍ ክምሰል መጽአ ናይ ሕበር ፈሀም ሀለ ምን ገብእ ህዬ፣ ሰርገል በርናምጅ ዐማር ተረት ዐባይ ክምሰል ቡ ሸርሐት። እትሊ አስክ 6 ሰብተምበር ለለአተላሌ ህድግ፣ ኤሪትርያ ምን አረይ እት አግደ መሻርከት ጂኦሲያሰት ቀር አፍሪቀ፣ ዐቢ ነቃስ እት እድንያይ ዐላቃት ወሽንርቡ እት መንጠቀትና፣ ታሪክያይ ወጂኦሲያሰት ዳይናሚክ ቀር አፍሪቀ፣ አርድ፣ ቃኑን አስል ወዐማር እት አፍሪቀ፣ ብናእ ናይ ሕበር ፈሀም እት ናይ ሕበር ጣቀት ዐማር፣ ውፋቅ ወሰዋልፍ ጌማም ተጃርብ አፍሪቀ፣ በሐር ቀያሕ ወነሀር ኒል፣ ፈሀም ዐማር እት አፍሪቀ፣ ተጃርብ እግል ኤሪትርያ ወብዕድ ለልብል ውራቅ ሕፍዝ ልትቀደም ሀላ። እትሊ ህድግ ምን ኤሪትርያ፣ ሰኔጋል፣ አቶብያ፣ ኢጣልያ፣ ሉብናን፣ ቤልጁም፣ ፈረንሳ፣ ኒካራጓ ወምስለ አርእስ ዐላቀት ለቦም ጀሃት ሻርኮቱ ህለው። እት አቅሊም ጋሽ በርከ ሕማም መላርየት መራቀበት እንደ ገአት እቱ፣ ወእብ ሰበቡ ለልትከለቅ መሻክል እጅትማዕየት ወዓፍየት እግል ልርሄ ገብእ ለሀላ ጅህድ፣ እት ሀደፉ እግል ልብጸሕ ዶር ሙጅተማዕ ምህም ክምሰልቱ ተሐበረ። እት ፈርዕ ዓፍየት መስኡል ራቀቦት ሕማም መላርየት አሰይድ እብራሂም ያዕቆብ እግል ኤሪና ተሀበየ ሐብሬ፣ እብ መቅርሕ መአሰሳት ዓፍየት፣ እዳረት ወብዕዳም ሰብ ሽርከት ፈድል ለትነስአ ምስዳራት ዛህረት ናይለ ሕማም አስክ ሰነት 2019 እት ደረጀት ራቀቦት ባጽሐት ክምሰል ዐለት፣ ምናተ እት በሰር ዳፍዖት ለትረአ ሀመሌ ቅያስ ለእቡ ለትጸበጠው ሰበት ዜዳ መሻረከት ማያ አሳሲ ክምሰል ትወድሐ። ዮም ዓመት ለዛህረት ናይለ ሕማም እግል ራቀቦት ምስል እዳረት ወብዕዳም ናይ ሽቁል ሰብ ሽርከት እብ መትዓዋን ድድ ሐናኒት አድውየት ገብእ ክምሰል ሀላ፣ ክምሰልሁመ ላሙስያት ልትሀይብ ክምሰል ሀላ ዲብ ሸርሕ፣ ሙጅተማዕ እት ነዳፈት ድዋር እግል ልትሳዴ አትፋቀደ። አሰይድ እብራሂም ደንጎባ፣ አስክ እላ ዝያድ 572 አልፍ ናሙስያት ክምሰል ተሀየበ፣ ኬወ ረሽ አድውየት ድድ ሐናኒት ገብእ ክምሰል ሀላ እት ሸርሕ፣ እዳራት እግል ሸዐብ እንደ ነዘመያ፣ ኬወ ነዳፈት እግል ልሰርግላ፣ አሻይር ሕማም መላርየት እቡ ለአግረሰ ነፈር ህዬ፣ እብ ሸፋግ እት መአሰሳት ዓፍየት እግል ሊጊስ ትወሰ። ዲብ እቅሊም ምግብ እተ ለሐልፈ ስስ ወርሕ እብ ኪደት ቃኑን ትራፊክ ለትሸከ ሐድ 50,000 መኪነት እብ ጀምዕ ዝያድ 11 ሚልዮን ናቅፈ ክምሰል ጃዘያ ቃይድ ፖሊስ ትራፊክ ሜጀር ሀይለ በራኺ ሐበረ። ለበዝሐ ምነ ትሸከያ ወለትጃዘያ መካይን እብ ትሉሉይ እት ኢከስስን ወራራት ፍሩራት እት እንተን ለትረከበያ ኮድ ሐተ ናይ ቤት መካይን ክምሰልተን ዲብ ሸርሕ፣ ምናተ ምስል ካልኣይ ክፋል ሰር ሰነት ናይ ሰነት 2023 ዲብ ልትረአ እት ሰር ሰነት ናይ 2024 ኪደት ቃኑን ትራፊክ እብ 2.5 ምእታይት ክምሰል ነቅሳት አመረ። ዛህረት ብቆት ወመደረተ በከሰሴን ሜጀር ሀይለ እት ሰር ሰነት እበ ለትረአ 1215 ብቆት መካይን 13 ነፈር መይቶ ዲብ ህለው፣ 282 ክቡድ ወቀሊል መደረት ክምሰል ጀሬት እቶም፣ እት መምተለካት ህዬ 7.6 ሚልዮን ናቅፋ ለልትዋገም ከሳር ክምሰል ጀራ ወደሐ። እት ሰር ሰነት ናይ ሰነት 2024 ምነ ጀረ ብቆት መካይን ለበዝሐ እት ዕምር 18 እስክ 50 እበ ለልትረከቦ ሰዋጌን መካይን ክምሰልቱ ዲብ ለሐብር ህዬ፣ መትነፍዖት ጽርግያ ወሰዋጌን እብ ቀዋኒን ትራፊክ እግል ልጊሶ ትፋና። እት ደንጎባዬ ሰዋጌን ወሰብ መካይን ዓፍየት መካይኖም ምኑ እግል ልትአከዶ፣ እግል አርዋሕ አውለውየት እግል ለሀቦ፣ ክምሰሉመ ሰብ ወርሻት በረ ምን ቃኑን ላቱ ወራታት አስነዮት ምኑ እግል ልትጀመሎ ዲብ ልትወሴ፣ ሰብ መካይን ኮድ ሐተ ወሰዋጌን ታክሲ እት ለትሰመሐ እግሎም ወራታት ሌጠ እግል ልትፈረሮ ትፋና። እት ሙዴርየት ፎርቶ ሳዋ መሻረከት ሸዕብ እት በርናምጅ ዐማር እንደ ትወቀለት መትነፍዖቱ እንደ ወሰዐት፣ እዳረት ለሙዴርየት አውለውያት እንደ ሀበት ትከድም እሉ ክምሰል ህሌት እተ ለወዴቱ ጌማም ሸርሐት። ናይ ዶሉ ሙዲር ሙዴርየት ፎርቶ ሳዋ ሰይድ አረጋይ መብራህቱ፣ እት መአሰሳት ከድማት እጅትማዕየት ዝያድ ተርኪዝ እንደ ገብአ፣ መናበረት ሸዕብ እግል ተስነ ለአመመ በርናምጅ ልትሰርገል ክምሰል ሀለ ሐበረ። እተ መትነፍዖት ናይላ ትበነ መአሰሳት ከደማት እጅትማዕየት ተእሲር ወደ እቱ ሀላ፣ ኢመትከምካም ደገጊት ሕፍዝ እንደ ገብአ እቱ፣ መዋጥኒን እት ምግባይ አካን ለልትከምከሞ እተ ወአሳስያይ ከደማት ለረክቦ እተ አርደት እግል ትትፈሕመ እብ መትሐሳር ልትከደም እላ ክምሰል ሀላ አሰይድ አረጋይ ወደሐ። እተ መናሰበት እት ለትፈናተ መጃላት እዳረት እንደ ረከዘው ለትሰርገለው በራምጃት ክምሰሉመ እት ካድም ፈዓልየት ለዐለ ነዋቅስ ወሕሉል ለረክብ እቡ ተውዴሕ ለከስስ እብ መስኡሊን ወወካይል ውሕዳት እዳረት ትቀደመ። ሓይሳም ወሓይሳት መታብለትና እስክላ ለታባዕኩሙ አኽባር ቀበት ዐድቱ ለዐለ፣ ሐቆላ መትዓደይት እብ አኽባር ካርጅ እግል አቅብለኩም ቱ። ነፈር ሕልፍ ቅብለት አትላንቲክ ኔቶ ላታ ቱርኪያ ምስል ሙነዘመት ትጃረት እቅትሳድ በህለት ብሪክስ እግል ትትሓበር ረስሚ ጠለብ ቀደመት። ብሪክስ እግል ቱርኪያ ሆታይ ተእሲር እቅትሳድ ወሲያሰት ክምሰል ለህለ እላ ለሸርሐት ሕኩመት ለዐድ፣ እት ፈዓልየቱ ክምሰል ትሸቄ እት እምርት ህሌት። ለእግሉ ትቀድም ህሌት ሱኣል ከብተ ረክበ ምን ገብእ፣ ምስል ብሪክስ ለተሓበረት ሰልፋይት ነፈር ኔቶ እግል ትግባእ ቱ። እግል ብራዚል፣ ሩስያ፣ ህንድ፣ ጅምሁርየት ቻይና ወግብለት አፍሪቅያ ለትከምክም፣ እት ሰነት 2009 ለተአሰሰት ሙነዘመት ብሪክስ፣ እት መአንበት ሰነት 2024 መስር፣ ኢትዮጵያ፣ ኢራን ወኢማራት እተ ሙነዘመት ክምሰል ተሓበያ ለልትዘከር ቱ። እምበል እሊ፣ ብዝሓት ድወል እተ ሙነዘመት እግል ልትሓበረ ረስሚ ጠለብ ቅዱማት ክምሰል ህለያ ልትአመር። ሐድ 3.5 ሚልዮን ምን ሸዐብ ዓለም ለትከምክም ሙነዘመት እቅትሳድ ብሪክስ፣ 30 ምእታይት ምን እቅትሳድ ዓለም ወ40 ምእታይት ህይ ምን እድንያይ ፈርያት ቤትሮል ትመልክ። እት ዮም 3 ሰብተምበር እት ቅብለት ምፍጋር ጸሓይ ናይጄርያ በጀረ ህጁም እርሃብ ዝያድ 80 ነፈር ክምሰል ትቀተለው ዔማት አኽባር ሸርሐያ። እተ ማፋ ለትበህለት ቂሾት ለጀረ ህጁም ዐስሮታት ምክራዮም ድሊት ሰበት ኢህሌት ዕልብ ቅቱላም ምን እሊ ለህለዩ እግል ሊዚድ ክምሰል ቀድር ተሐበረ። እምበል እሊ፣ እብ ሰበብላ ቦኮ ሐራም ክምሰል አጅረዩ ልትሸረሕ ለህለ ህጁም፣ አማት አብያት ክምሰል ነዳ ሰብ መዝ አምን ናይጄርያ ሐበረው። ለህጁም እት ናይጄርያ እትለ ሰነት እለ ምን ለጀረ መዋዲት እርሃብ እት አዳም ወሙምተለካት ዝያድ መደረት ለአጅረ ጋብእ ሀላ። ሕኩመት ናይጄርያ ሐቆለ ህጁም ወራታት እርሃብ ለጋብህ ጄሻ እተ ድዋራት ክምሰል ነድአት ሸርሐት። ወጠንያይ ዓም እተይ አውስትራልያ እት ሰነት 2023 2024 እብ 1.5 ምእታይት ክምሰል ሀጎጋ ተቃሪር ናይላ ዐድ ለሐብር። ለሀጎጋይ እቅትሳድ እት ቀበት 30 ሰነት እት አውስትራልያ ምን ለሳድፈ ሕድ ለሸበ ዛህረት ለትኬለመት ክምሰልታ ተቃሪር ለአፍህሞ። ሕኩመት አውስትራልያ እት ሰነት 1992 እት ዐዳ እባ ትከለቀ መሻክል እቅትሳድ እግል ኢልትደገም እንደ ፈርሀት ለለትሐዘ ምስዳራት እቅትሳድ ክምሰል ትነስእ ሕብርት ህሌት። ዓም ወጠንያይ እተይ አውስትራልያ እት ሰነት 2022 23 ናይ ሐድ 3 ምእታይት ዐቦት ስጁል ክምሰል ዐላ ልትሸራሕ። መሻክል ተቅይር ጀው ወአምን ክምሰልሁመ መታክል ትጃረት አግደ አስባብ ሀጎጋይ እድንያይ እቅትሳድ ገብእ ክምሰል ሀለ ምኤምረት እቅትሳድ ሸርሖ። ከግድም ሐይሳም ወሐይሳት መታብለትና እግል ለሰዓት ለለዳለ አክባር ቀበት ዐድ ወካርጅ ዲብላ ትማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ። ረኢስ ኢሳያስ አፈወርቂ ወረኢስ ሰልቫ ኪር ሚያርዴት ህድግ ወደው። ውዛረት ዐድል እት ሆቴል አስመራ ፓላስ ህድግ ትወዴ። ዲብ አቅሊም ጋሽ በርካ ሕማም ማላርየት እግል ዳፍዖት ጅህድ ትሩድ ገብእ። ቱርክያ እት ሙነዘመት እቅትሳድ ብሪክስ እግል ትትሓበር ጠለብ ቀደመት። ዲብ ናይጄርያ እበ ጀረ ህጁም እርሃብ 80 ነፈር ሞተው። አውስትራልያ ዓም ወጠንያይ እተያ እብ 1.5 ምእታይት ሀጎጋ። ደሐን ሜው።